ሰላመትና ትብጽሐኩም። ምን ቴሌቪዝዮን ኤረትርያ እንዴ ትሌኮ አኽባር እቀድም እግልኩም። ወእሰልፍ ህዬ ለዐባይ አርእሱም። ርኢስ ኢሳያስ ምስል ልኡክ አሜሪካ ሀድጋ። ጃልየት ኤረትርዪን ስካን ቀጠር መሀረጃን ወዴት። እት ሙዴርየት ሰንዓፈ ተእሂል ባልዒን ተህየበ። ቻይና ወፓናማ እትፋቅ መዓወነት ፈርመያ። እስራኤል ገለርያታት ሕዝቡላህ ትደምር። ቀጠር ምን ኦፔክ ክምሰል ፈግር አትአመረት። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። ርኢስ ኢሳያስ አፈወርቂ፣ ውዛረት ኻርጅየት አሜሪካ እግል ሴድያይ ቀድያት አፍሪቃ ሚስተር ቶቦር ናዢ እንዴ ትከበተ ሀድገ ምስሉ። እተ ዮም 4 ዲሴምበር ዲብ ሳዖታት ቀደም አዘህር እት ዴዋን ደንደን ለገአ ህድግ ርኢስ ኢሳያስ ወሚስተር ናዢ፣ እት ጠወሮት ዕላቀት ክልኢተን ለድወል ክምሰልሁመ እት ቀድያት መንጠቀት ወዐለም ለረከዘ ህድግ ወደው። ርኢስ ኢሳያስ፣ ኤረትርያ ምስል አምሪካ እት ለትፈናተ መጃላት ዕላቀታ እግል ተአስኔ ጅህዳ እግል ተአደቅብ ለባቱ ሰእየት አከደ። ሚስተር ቲቦር ናዢ እብ ተረቱ፣ መዳሊት ዐዱ እግል አትሓያስ ዕላቀት ምስል ኤረትርያ ወደሐ። ርኢስ ኢሳያስ ወሚስተር ቲቦር ናዢ እብ ተውሳክ ክልኢተን ለድወል እት አትሓያስ ዕላቀተን ሌጣቱ እንዴ ኢበጥረ፣ እትፋቅየት ሰላም ኤረትርያ ወኢትዮጵያ እግል ትትረሸድ እብ ሕበር እግል ልክደማ ትፋሀመው። እት ውዛረት ኻርጅየት አምሪካ፣ ሴድያይ ቀድየት አፍሪቃ ሚስተር ቲቦር ናዢ፣ ምስል ወዚር ኻርጅየት አሰይድ ዑስማን ሳልሕ ወብዕዳም ሰብ ሰልጠት ሕኩመት ወጀብሀትመ እት ሕድ ለሸብህ ቅደይ ሀድጋ። ጃልየት ኤረትርዪን ስካን ቀጠር፣ ብዝሓም ምዋጥኒን ወዐዙመት ለገአት እግሎም ዲፕሎማሲይን ወብዕዳም ጋሻት እተ ለሐድረው እቱ ዐስራይ ናይ ሖል መሀረጃን እብ ነያረት ወዴት። ለእት ዮም 29 ኖቬምበር እግል ሰለስ አምዕል ለአተላላ መሀረጃን፣ ጽበጥ ወራታት ፈን፣ አርዛቅ ስያሐት ወታሪክ ሸዐብ ኤረትርያ ለሸርሕ ዕፌ እቡ ናይር አስመነ። ሰፊር ኤረትርያ አሰይድ ዐሊ እብራሂም እተ አስመዐያ ከሊመት፣ መሀረጃን ኤረትርዪን ስካን ቀጠር እት ረአስለ ምስል ዐዶም ወዓዳቶም ለቦም ተ ዕላቀት እት አደቀቦት ለቡ ዶር፣ ምስል ብዕዳት ጃልያት ለቦም ተ ዕላቀት እት አተረዶትመ ተረት ዛይደት ክምሰል ቡ እንዴ ሸርሐ፣ ናይ ዮም ዓመት መሀረጃን በረ ምን ዐዳለት ላቱ መኔዕ እብ መዳፈዐት ወስሙድ ሸዐብ ኤረትርያ ሐቆ ለትረፈዐ ገብእ ሰበት ሀለ፣ እግለ መናሰበት ዝያድ ክም አድመቀያ ሸርሐ። መሀረጃን ተአምርታ ውሕደትና ለቤላ ርኢስ ጃልየት ኤረትርዪን ስካን ቀጠር አሰይድ ወሊድ ያሲን እብ ተረቱ፣ ምስል ብዕዳት ገባይል ወጃልያት ለለአትራክብ ወድነ ዲፕሎማስየት እንዴ ገአ ገድም ክምሰል ሀለ ወደሐ። ለመሀረጃን ምን ኤረትርያ ለጌሰው ሰብ ወራት ፈን እበ ቀደመው ጽበጥ ለተለ ዐለ። እት ካቲመ ናይለ መናሰበት ህዬ እት ዐውቴ ወነያረት ናይለ መሀረጃን ተረት ለአግደው ሸሃዳት ሐምዴ ተህየበ። ምን መአንበት ሰነት 2018 እበ ገአ አትሓያስ ደፍዕየት ክደማት ማይ እብ ዐውል ራትዕ ነዳፈቱ ለተአከደ ማይ እግል ልስተው ክም ቀድረው ስካን ምዴርየት ስነይ ሸርሐው። ህቶም እተ አርአዮም፣ መክተብ ክደማት ወዘዖት ማይ ዋዲሁ እግለ ለሀለ ድፋዕ አትሓያስ እት መንበሮ እቅትሳድ ተረት ለአገደ ክምሰል ሀለ ሐበረው። መስኡል መክተብ ክደማት ወዘዖት ማይ ናይላ ምዴርየት አሰይድ ዑስማን ሐሰን እተ ለሀበ ሐብሬ፣ እብ አሳስ እለ ደፍዕየት ሐዳስ እት አብያት ሰከን እግል ኦሮ ምትር ሙካዕብ 20 ናቅፋ ለዐለ፣ እት 11 ናቅፋ፣ እት መአሰሳት ምን 25 ናቅፋ እት 14 ናቅፋ፣ ምን ቦጣት እግል በርሚል ምን 20 ናቅፋ እት 15 ናቅፋ፣ እት መራክዝ ወዘዖት ማይ ህዬ እግል በርሚል ምን 6 ናቅፋ እት 4 ናቅፋ ክም ነቅሰ አትአመረ። እተ መዲነት ምድት ለህሌት ብንየት ተሕትየት ናይ ማይ ደማን ለበ ክምታ ለሐበረ አሰይድ ዑስማን፣ ዝያድ 4000 መዋሲር ማይ እት አብያት እንዴ አታ ለበዝሐ ምነ ሸዐብ ምን ቅሩብ ነዳፈቱ ለተአከደ ማይ እግል ልስተ ቃድር ክምሰል ሀለ ሸርሐ። እት ሙዴርየት ሰንዓፈ፣ እት ዳፍዖት ባልዒን ወሕማማት ሸትል ጠማጥም ለረከዘ ተእሂል እት ጠወሮት ጀራዲን እግል ለከድሞ ሐረስቶት ተህየበ። እሊ እግል ዝያድ ስስ ወሬሕ እብ ፍዕል እንዴ ተላ ለተህየበ ተእሂል ሐረስቶት ጠባይዕ ወአግቡይ ዳፍዖት ባልዒን ሕማማት እግል ለአምሮ ለሰዴ እት ገብእ፣ እብ ፍንቱይ እትሊ ወክድ እሊ እግል ሐረስቶት ጀርስ ለሀላ ባልዒን አፔሶሉታ ለረከዘ ክምሰል ዐለ፣ እግላ ተእሂል ለሀባ ምኤምራይ ዳፍዖት ብቅል አሰይድ ነቢር ገብረሂወት ሐበረ። ሐረስቶት በደል እት አድውየት ለረከዛ በሰር ልትነፍዖ፣ ነዳፈት ግርሆም እብ ዋጅብ እቱ እግል ለሓፍዞ ለአትፋቀደ አሰይድ ኔቤር፣ አድውየት ድድ ባልዒን ክም ናይ ደንጎበ ሕርያን እግል ልትነፍዖ እቡ ክምሰል ወጅብ ሐበረ። መስኡል ፈርዕ ውዛረት ሐርስ እት ሙዲርየት ሰንዓፈ አሰይድ በረቀ ምስግና እብ ተረቱ፣ ሐረስታይ ልትነፈዕ እቡ ለዐለ ወራታት ምስለ ገበይ ዕልምየት አሳስያይ ፈርግ ክምሰል ዐለ እሉ እንዴ ወደሐ፣ ተእሂል ለነሰው ሐረስቶት እበ እግሉ ደርሰው ደርስ እንደ ትነፈዐው እተዮም እግል አበርከቶት እብ መሰባል እግል ልክደሞ ትፋነ። ሙዲር ሙዲርየት ሰንዓፈ አሰይድ እድሪስ ዐሊ ሽከር እተ አስመዐ ከሊመት ሄነ፣ ሐረስቶት ለሀለ አርዛቅ ማይ እብ ዋጅብ እንደ ትነፈዐው እቡ፣ እብ አሳስ ራክባሙ ለህለው ተእሂል ገበይ ዕልምየት እግል ለአቱ ክምሰል ወጅቦም ሐበረ። ተእሂል ለነስኦ አንፋር ተሀበው ረአይ፣ ለተእሂል እብ ፍዕል ለተላ ሰበት ዐለ አህምየት ዛይደት ክምሰል ቡ እት ለሐብሮ፣ ክእነ መስል ተእሂል አተላላይ እግል ለሀለ እግሉም አትፋነው። መክተብ ውዛረት ተዕሊም ሙዴርየት ባጽዕ እግል 51 ሙደርሲን መዳርስ ምግባይት ደረጀት እት ወራታቶም ለሰድዮም ተእሂል እት ዮም 2 ዲሴምበር ነዘመ። ሀደፍ ናይለ አግቡይ ተድሪስ እዳረት አፍሱል፣ አግቡይ ደረሳ ተንጃ፣ አፍገሮት ስታት ወፈዓልየቱ፣ ምቅያስ አግቡይ አፍገሮት እምትሓን ወብዕድ አርእስ እቱ ለረከዘ ተእሂል እት በርናምጅ ደሪስ ወአድረሶት ፈም ዋስዕ እንደ ትረከበ፣ እት በቃዐት ደረሳ ተቅይር እግል አምጽኦት ክምሰልሁመ ተጃርብ እግል ልትባደሎ መቅደረቶም እግል ዐበዮት ቱ። መስኡል መዳርስ ተዕሊም እታ ሙዴርየት ኡስታዝ እስማዒል ሳልሕ፣ ለተእሂል አተላላይ ናይለ ቀደም እላ ናይ ደረጀት እብትዳእየት መዳርስ ለተሄባ ተእሂል ክምሰልቱ እንደ ሸርሐ፣ ለእግሉ ረክበው ተእሂል እት አምዕላይ ወራታቶም ሴድያይ ክምቱ ክምሰልሁመ፣ እት አትሓያስ በቃዐት ወደረጀት ደረሳመ ተረት ክምሰል ተህለ እሉ ለቡ ታሰእየት ሸርሐ። ህቱ እብ ተውሳክ እግል ሙደርሲን ካልኣይት ደረጀት ሕድ ለሸብእ ተእሂል እግል ልተየብ ክምሰልቱመ አትአመረ። መሽተርከት እብ ተረቶም እብ ሸርሕ ወፍዕል ለረክበው ተእሂል እብለ ወስዐ አግቡይ እግል ልተላሌ ትፋነው። እት ሙዲርየት ባጽዕ ምን ረውደት አስክ ካልኣይት ደረጀት ለልትመደድ 26 መዳርስ ሀላ። ሓይሳም መተቅብለትና ሐቆ እላ መትዓደይት ህዬ አኽባር ካርጅ። እት ፓናማ ዝያረት ሸቅል ወደ ለአስመና ርኢስ ቻይና ሺ ጂንፒንግ፣ እት ዮም 3 ዲሴምበር ምስል ርኢስ ኹዋን ካርሎስ ቫሪላ እንደ ትራከበ፣ ጠወሮት ዕላቀት እቅትሳድ ወዲፕሎማስየት ለረከዘ እትፋቅ ፈረመ። ደዓም ሐቆ ለተአሰሰት ዕላቀት ዲፕሎማስየት ክልኢተን ለድወል፣ እግል ሰልፍ መረት እት ፓናማ ሳፍር ለሀላ ርኢስ ፒንግ፣ ዐዱ መጃላት እቅትሳድ ወአምን ናይለ ዐድ እግል አድመኖት እግል ትሳደ ክምሰልቱ እተ ሀድግ ሐበረ። ርኢስ ፓናማ ካርሎስ ቫሪላ እብ ተረቱ፣ ዐዱ ፍንጌ ቻይና፣ ላቲን ወምግባይ አሜሪካ መዐደይ ኸጥ ተጃረት እግል ትግባእ ለሀለ እለ መዳላይ አከደ። እምበል እሊ ርኢስ ኹዋን ካርሎስ፣ ዐዱ እግል መባደረት ሐቴ መዕጽየት ኦሮ መርበይ ለባ ተእይድ ሸርሐ። ክልኢተን ለድወል ምን ሰነት 2017 ዕላቀት ዲፕሎማስየት ክምሰል አሰሰየ ተቃሪር ለሐብሮ። እስራኤል ሐረከት ሕዝቡላህ ክምሰል በኔቱ ለሸርሐቱ፣ ምን ሊባኖስ አስክ ሕዱዳ ለልትመደድ ገለርያታት እግል ትደምር ዐመልያት ክም አንበተት አትአመረት። ለገለርያታት ክዳማት ዐስከርየት እግል ሂበት ክምሰል ትበና ለሐበረት ውዛረት ድፋዕ እስራኤል፣ አስክላ ሸቅሉ እብ ረስሚ ክም አንበታ ሸርሐ። እግላ ገሌርያ እብ ከማሉ እግል ልደመር እብ ሑዱ ኦሮ ሳምን እግል ልንሳእ ክምሰል ቀድር ለሐበረት ለውዛረት፣ ለዐመልየት እት ስያደት ልብናን ተእሲር ክምሰል ኢትወዴ አፍሀመት። እት ሰነት 2006 እት ፍንጌ ዴሽ እስራኤል ወለሐረከት ሐቆ ለገአ ሸፍ፣ እስራኤል ግን ዐስተር ልብናን ትከይድ ክምሰል ጸንሐት ለትሸርሕ ሙነዘመት ምጅልስ ቅራን፣ ተሓልፋ ወሬሕ ለተሐሩካት እግል ተአትካርሙ ክምሰል ትላኬት ልትዘከር። እሊ ገለርያታት እግል ደመሮት ለገብእ ዐመልያት ዐስከርያት፣ እግለ ፍንጌ ክልኢተን ለድወል ለሀለ ፍንጌር ዝያድ እግል ልከየልሙ ክምሰል ቀድር መሐልሊን ዐስከርየት ሸርሖ። ሕዝቡላህ ለዐመልየት እበ ከስስ አስክላ ለሀበየ ሸርሕ ይአለቡኒ። ቀጠር ምነ ትመጽእ ሰነት እንደ አንበተት፣ ምን ዕድውየት ድወል መነዘመት መፍርየት ወተስዲር ብትሮል በህለት ኦፔክ እግል ትፍገር ክምሰልቱ አትአመረት። ሕኩመት ቀጠር እት ዮም 3 ዲሴምበር እተ እግለ አፍገረት ሸሬሕ፣ ምን ወርሕ የናይር 2019 ዕድውየታ ክም ትስሕብ፣ ለአግደ አስባብ ናይ እሊ ሄኒ ምና ቀዳሙ፣ ቀጠር ምን ዝበ ብትሮል እት ዝበ ጋዝ ጠቢዐት እባ ተአደምዕ ገበይ ትከድም ሰበት ህሌት፣ እተ መነዘመት ተእሲራ ድሁር ክምሰልቱ ወደሐት። ቀጠር ምኑ እግል ትፍገር ትወድሕ ለህሌት፣ ዐውል ብትሮል እት እድንያ ዐዳጋ እግል ተአጥፍሕ፣ እት ፍንጌ አዕዳእ ድወል ኦፔክ ወሩስያ ለትትረከብ እተን እተ መነዘመት ዕድውየት ለአለበን ድወል መፍርየት ወተስዲር ብትሮል፣ እት ደንጎባ ናይ እሊ ሳምን እት እትፋቅ እግል ልብጽሐ መስኢት እታ ገብእ እተን ለህላ ወክድ ቱ። እት አምዕል 600,000 በርሚል ብትሮል ለተአፈረ ቀጠር፣ ምስለ 11 ሚልዮን በርሚል እት አምዕል ለለአፈርያ ክምሰል ስዑድያ ለመስላ ድወል ልትረአ እት ሀላ፣ እት ኦፔክ ለትደህራ ተእሲር ክምሰል ባቱ ለልትሸራሕ። ምናተ ቀጠር እት አምዕል አስክ 77 ሚልዮን ቶን ፌሻይ ጋዝ ጠቢዐት ለተአፈረ ሰበት ተ፣ እት እድንያ ዐዳጋ ጋዝ ጠቢዐት ዶር ዐቢ ክምሰል ሀላ እግላ ልትአመር። ሓይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።